ເອີຍ ກົວໃຫຍ່ຄັກຂະໜາດນີ້ ບໍ່ມີງູບໍ່ລະ? ງາມຄັກຂະໜາດຕະໄຄ. ເອົາຈັກສອງຫົວກ່ອນ ສອງເຫງົ້າພີ່ນ້ອງ. ອ່ະ ພໍແລ້ວບາດນີ້ ໝົກໃສ່ປາຍົວະໆເລີຍ ຍາມເຊົ້າຄັບຜົມ. ເກັບພິກພ້ອມ ພິກດ້ວຍ ພິກດ້ວຍ ໄປໝົກໃສ່ປາ ແລ້ວກໍຜັກກຸນຕູ ໝົກໃສ່ປາຂາວ ແຊບໆນຳກັນເດີພີ່ນ້ອງເດີ. ຜັກຕູ ຍັງມືດຢູ່. ງາມຄັກ ໃຫ້ເພິ່ນ